ການປີນຂຶ້ນພູເຂົາມັນອາດຊິຍາກລຳບາກ ຫຼືວ່າເມື່ອຍລ້າ, ແຕ່ວ່າວິວທາງຫັ້ນສວຍງາມສະເໝີ ແລະທີ່ສຳຄັນບໍ່ມີຜູ້ໃດຖິ້ມຖ້ວຍລາງວັນໄວ້ຕີນເຂົາ. ແຕ່ວ່າມື້ນີ້ຄູນົນບໍ່ໄດ້ປີນເຂົາຄັບ, ມີຄົນຂັບລົດມາສົ່ງຮອດໝ່ອງຮອດບ່ອນ, ເປັນລົດອີແຕນປະຈຳເມືອງເລີຍຂອງເຮົາຄັບ. ຕອນນີ້ຊິພາໄປຊົມບັນຍາກາດສວນທຸລຽນຄັບພີ່ນ້ອງ, ເຊິ່ງສວນນີ້ເປັນຂອງສະຫະທຳມິກຄູນົນຄັບ, ຕັ້ງຢູ່ທາງອຳເພີປາກຊົມ ຈັງຫວັດເລີຍພີ່ນ້ອງ. ປົກກະຕິມີທຸລຽນພູເຂົາໄຟຢູ່ຈັງຫວັດສີສະເກດ, ມີທຸລຽນປ່າລະອູຢູ່ຈັງຫວັດເພັດຊະບູລີ, ຕໍ່ໄປອາດຊິມີທຸລຽນແມ່ນ້ຳໂຂງຢູ່ອຳເພີປາກຊົມ ຈັງຫວັດເລີຍ ກໍເປັນໄປໄດ້ຄັບ. ຂຶ້ນມາຊົມບັນຍາກາດ, ອາກາດກະດີດີຄັບ, ສົມຄຳຂວັນເພິ່ນ ຈັງຫວັດເລີຍ ເພິ່ນວ່າເມືອງແຫ່ງທະເລພູເຂົາ ສຸດໜາວໃນສະຫຍາມ ດອກໄມ້ງາມສາມລະດູ ເພິ່ນວ່າ. ສ່ວນອັນນີ້ກໍເປັນຕົ້ນທຸລຽນບາງສ່ວນໃນສວນຄັບ, ໃຫຍ່ເຕີບແລ້ວເດ້ພີ່ນ້ອງ, ຫຼາຍເມດແລ້ວ, ອີກບໍ່ເກີນ 3-4 ປີໜ້າຊິໃຫ້ຜົນຜະລິດ. ໄທເຮົາກໍພາກັນຫັນໃຈໄວ້ເດີ, ຫາໄດ້ປັ້ນກັນຊິມໃນອະນາຄົດພຸ້ນລະວ່າ, ບໍ່ວ່າເພິ່ນວ່າໂຕດອກນີ້ກໍໄດ້. ພໍແຕ່ໄປແຍງສວນທຸລຽນແລ້ວກໍຍ່າງລົງມາເດ້ຄັບ, ເພາະວ່າຫວ່າງຂຶ້ນໄປຫັ້ນຕິດຊອຍຫ້ອຍຕາມລົດເພິ່ນ, ອາໄສລົດເພິ່ນຫັ້ນນາ, ລົງມາກໍຜ່ານລຳທານນ້ອຍໆໝ່ອງນີ້, ຊ່ວຍຄີງຊ່ວຍໜ້າເຢັນສຳບາຍດີດີຄັບ. ສຳລັບອັນນີ້ຄືລົດປະຈຳຕຳແໜ່ງຂອງພີ່ນ້ອງທາງເມືອງເລີຍເດ້ຄັບ. ຄູນົນເຫັນຢູ່ທາງໂຊນພີ້ລະ, ຈັກເອີ້ນລົດອີ່ຫຍັງ, ເອີ້ນໄດ້ກໍບໍ່ຖືກ ພີ່ນ້ອງເອີຍ, ຄອມເມັນກັນມາບອກແດ່ເດີ. ກ່ອນຊິໄດ້ລາພີ່ນ້ອງຈາກຄລິບນີ້, ພາໄປຊົມບັນຍາກາດລິມຝັ່ງໂຂງຄັບ. ຂຶ້ນມາເທິງໝູ່ບ້ານເປັນຮ້ານໝູກະທະໃນຊຸມຊົນຂອງເພິ່ນນີ້ລະຄັບ. ຫຼຽວໄປທາງຝັ່ງພຸ້ນເປັນພີ່ນ້ອງຝັ່ງລາວເດ້ພີ່ນ້ອງ, ອຸດົມສົມບູນບໍ່ແພ້ກັນ. ກໍຖືໄດ້ວ່າແມ່ນ້ຳໂຂງເປັນເສັ້ນເລືອດໃຫຍ່ຫຼໍ່ລ້ຽງພີ່ນ້ອງຝັ່ງໄທຝັ່ງລາວ ຕັ້ງແຕ່ເໜືອຈົນໄປຮອດອີສານໃຕ້ພຸ້ນລະຄັບ.